हेलो सांग मैंने चलतु आज आम अटारे घरे पास्ता तैयारी करवा तापर आम मसला देकी आम खाଇବା ଏବେ ତ ସବୁ ମାନେ ହେଲ୍दी ହେଲ୍दी ଖାଇବାକୁ ଚେଷ୍ଟା କରୁଛନ୍ତି। ମୋର ଦେଖନ୍ତୁ ଏବେ ମୋର ଏଟା ରାତିର ଚକଟା ହେଇକି ରହିଥିବା ଅଟାଟା ତାକୁ ମୁଁ ଟିକେ ଭଲ ଟାଇଟ୍ କି ଦଳି ଦେଇକି ମୁଁ ରାତିରେ କିଛି ଅଟା ଚକଟିକି ଅଧିକା କି ରଖିଦେଇଥିଲି ତ ସେଥିପାଇଁ ତାକୁ ଆଜି ମୁଁ ପାସ୍ତା ତିଆରି କରିବି। ଦେଖନ୍ତୁ ଆପଣମାନେ ଏମିତି କେବେ ଘରେ ତିଆରି କରିଛନ୍ତି କି ନାହିଁ ନିଶ୍ଚିନ୍ତ ଜଣାଇବେ। ଚାଲନ୍ତୁ ଏବେ ଏବେ ପାସ୍ତା ତିଆରି କରିବା। ପାସ୍ତା ତିଆରି କରିବା ପାଇଁ ସେ ଅଟା ଯେଉଁ ଚକଟାକୁ ତାକୁ ଆମେ ଏମିତି ଲମ୍ବା ଲମ୍ବା କରିକି କାଟିକି ତାପରେ ଜଷ୍ଟ କଣ୍ଟା ଚାମଚ ଯେଉଁ ସେଥିରେ ଆମେ ଏମିତି ଦେଖନ୍ତୁ ସୁନ୍ଦର ହେଇଯାଉଛି ପାସ୍ତା ତିଆରି କରାହେଉଛି। ସେମିତି ଆମେ ପାସ୍ତା ତିଆରି କରିବା। ମୁଁ ତ ଦୁଇ ଚାରିଟା ତିଆରି କରିକି ଏବେ ମୁଁ ଅଲଗା ଏଥିରେ ଲାଗିଗଲି କିନ୍ତୁ ମୋ ପିଲା ତାଙ୍କର ଲାଗିଗଲେ ଏକୁ ସବୁ ବାଗେଇବାରେ देखिए या मैंने टे अल्प अटारे गोलैकी रखिए ना लगिଯିବ सब। तापर कढ़ई जो अनुसार पास्ता अच्छी ताठू टी अधिक पानी नहीं से लुण और तेल देकी फुटे ना भल टे फुटेला कढ़ई बसैबा बसैकी तेल देकी जीरा फुटेकी रसुण कंचा लंका अदा पियाज सब छोट छोट काटिकी कलर काश्मीर लंका गुंड देगा। तापर ये सब परिवा मुझे सब नहीं गाजर बीट कैप्सिकम आप चाहिए मटर ग्रीन मटर बीन्स नहीं पारे। एबे मो टमाट देदेले तापर लुण देकी लुण आम देखीदे कहीं आम जो पास्ता जो फुटेले से देखी तापर आम मसला देदेबा। मसला चाट मसला जीरा गुंड आ